อันนั้นก็มันก็เลยมาส่วนเอาลูกเปล่าเนี่ยที่ฮอร์โมนเลยแบบบอกเนาะฮอร์โมนเลยแบบยันแน่เนี่ยก็จะเอาลูกที่ปุ่มมันดีเอาจุลมียาบอกเนาะก็เลยจุลมียาเราคือที่พันเบลเราก็โจซานเนี่ยบอกเนาะพันเบลเราทายเอสว่าเนี่ยเราสั่งมาบอกคือส่วนเนาะเอาลูกบอกเนาะก็ยังไอ้กูทบอยู่มาฟรีสเราทายบอก เสียวมาฟรีสเราทายกูก็นี่ก็มีกูพักกันเลยที่ยูโบเซนเนปเชปีสุดเลยเชนใจโซไอ้กูฟรีสเราทายไอ้กูเปลี่ยนวิโรมาโกที่กูเอ็ดในเทมมาบอกเนาะเขาอารมณ์เลยจิมมี่ไปสุดเลยยังไปอย่างมั่วซ้อมอยู่ตัวก็อมวันนี้รู้ชนะสุดก็จะเขาอ่ะกูบอกเนาะที่ wedding fairly บอกmy dream การนี้วิโรมาจะมาไปลงเดวิ่งเฟลลี่โอ้กูตั้งใจเนี่ยอมวันเนี่ยพี่จะรู้แต่ยังพี่ตาว่าเช่น รู้เปล่าไหมดีมิงลาวิสุนีมีเนาะบอกเนาะมิงลีอากงโนวาโรเอองาใจเนาะรู้เลยว่ามาสวยหาลมยูรีบอกเนาะอะไรอ่ะเรามิงลีได้เอ็มเอลูโรชนะเว้ยอากุสุเลยก็ว่ามิงลาทัสซาวีตัวอากุวิสุนีไปมีเนี่ยจุลมิวเปลี่ยนเส้นทางมีเนี่ยเชิงจ่าเลยอ๋อดิมิวเลยจ่าเลยชิซาลีเนาะไม่เดซอบอกเนาะอะไรมิวรีเปลี่ยนมีอะไรไปเหรอปั๊มมาแล้วอะไรไปไปไปไม่อะไรมิวรีเลยไม่ชิวพี่อ๋อแต่แกเนาะอากงโนวูไปไปลูกบอกเนาะอะไรมิวไปลูกทายเอ
ဆက်ရှိရဲဆိုပြောပိုင်ပြီးသွားရဲအဲ့လိုတကွယ်ကွယ်ဖုန်းဆက်နေလည်းမရှိဘူး message ပို့နေလည်းမရှိဘူးကိုလည်းအဲ့လိုမလုပ်တော့ဘူးပေါ့နော်အဲ့လိုဘယ်ရလားနည်းနည်းပို့ထုတ်ပြတ်တတ်တာနည်းနည်းနည်းပို့ထုတ်ပြတ်တတ်တာဟုတ်တယ်အကွာကျတော့အဲ့လိုသူ့ဟာသူနည်းနည်းအေးဆေးနေရမြတ်ဒါပေမဲ့လည်းအဲလူကြီးဆိုအဲ့လိုဘယ်လိုပြောရမလဲသူထုတ်ပြရတာတခါကြရင်တော့ရန်ကလေးဆန်တော့ဘယ်ကလေးလို့ဖြစ်နေကို့မျက်စိထဲမှာသူကကလေးဘယ်နှစ်ကွာဆိုင်တာဟင်မပြောပြပါဘာအဲ့ဒီဖိတ်စားရေပေါ့ရင်းချက်တာပေါ့အဲ့ဒါမျိုးလို့ဝေးပြလားအဲ့အဲ့လိုမျိုးရောမလုပ်ပေးဖြစ်ပါဘူးဒါပေမဲ့အဲ့လိုအခုဒီနေ့ဆိုအိမ်မှာရှေ့ကလေးအကုန်လုံးချောင်းသာပူပေးလိုက်တာဆိုတော့ဘူးမှမရှိအဲ့ဆိုတော့မနက်ကအာမနက်စာအခုလုပ်ပေးမယ်ဆိုတော့သွားကြည့်ပုံမှန်ဆိုတော့အဲ့လိုဆန်ဝစ်တို့ပါစားဆိုတော့အဲ့လိုဆန်ဝစ်တွေပါပြင်ပြီးဖြစ်တယ်အဲ့တော့မရှိဆိုတော့ညောင်တူအမြဲဟိုမနက်စာပဲသွားစားဖြစ်တယ်အဲ့လိုချက်တာပြောလို့မရှိဘူးအော်အဲ့တော့အဲ့တော့မရှိပါဘူးဘာလို့လဲဆိုတော့ကိုကလည်းကိုကအိမ်ထောင်ပြည့်ရယ်ဆိုတော့ထမင်းဟင်းချက်ဖို့ပြူရမှာမဟုတ်တာဟုတ်ဘူးလားနော်ဟုတ်လားအိမ်ထောင်ဟုတ်ဘူးလေအိမ်ထောင်ပြည့်ရယ်ဆိုတော့ထမင်းချက်ဖို့အိမ်ထောင်ပြည့်ရမှာမဟုတ်တာဟိုအိမ်ထောင်ရှင်မတောင်းစနာလေဒါပေမဲ့ဟိုကို့မှာလည်းမိန်းမရေကဟိုအိမ်ထောင်ကြရပါတယ်နေကထမင်းအမဲချက်ရမယ်ဆိုတာမျိုးမရှိอ่ะအိမ်ထောင်ရှင်မရေမှာလည်းရီမန်းချက်ရှိရယ်မျောလင်းချက်ရှိရယ်အိမ်မက်ရှိရယ်ဟောဟိုသူတို့လိုချင်တဲ့အရာသူတို့လိုချင်တဲ့ပန်းတိုင်းသူတို့လိုချင်တဲ့အရာကြီးလည်းအများကြီးရှိမှာပဲလေအဲ့တော့ကိုကဟိုငငယ်လေးကနေခုချိန်ကြီးပေါ့တော့ငါထမင်းချက်ပြီးတော့ယောက်ျားယူမယ်ဆိုရယ်စိတ်မျိုးဖယ်သွားမှာမထားခဲ့ဘူးအဲ့လိုစိတ်မျိုးမထားခဲ့တဲ့အကြောင်းပေါ့တော့ကိုရွေးချယ်ယောက်ျားလည်းကိုကိုဟိုအဲ့လိုမျိုးထမင်းချက်ခိုင်းမဲ့ယောက်ျားမျိုးရွေးချယ်ထားမှာမဟုတ်ဘူးဒါအကူအကြတော့ဘာဖြစ်ပေါ့နော်မိန်းမရေးသူ့တည်းရသားတဲ့နေဆိုပြောရတာလက်ရလေးကိုသားတဲ့နေခိုင်းတာโอ้เอ็งไม่เข้าพูดเลยกูอ่ะซีมันไปไล่เลยညွန်จ้าไปเลยทีนี้ทีนี้ดาลิซ่ามั้ยทีนี้ดาลิแช่มั้ยแล้วจ้าว่าอลุညွန်จ้าไปเลยเอ็งเอาปุ๊บพี่รอเนเน่นูก็แกเปียอ่ะไอ้คลีอยู่โพลงเนี่ยป่ะเนาะคลีอยู่โพลงเนี่ยสุกาจ้ารอโหไอ้ชูติงแพ็คโกเนเน่น้าท่าเลยป่ะว่าสุเนเน่รีแลกซ์ဖြစ်တယ်ไอ้โหเนเน่ป่อป้าနေมั้ยสุบี้ขาจ้าไอ้โหမျိုးน้าท่าเลยพี่รอโหตะช้าโกวาสนาป้าได้หาโกถัดพี่รอมาปาวาสนาป้าเลยเบียเอาถัดพี่รอมาแฟชั่นได้ဖြစ်เลยสวยหาเลโชชายโหตะนั้นนี่ตะเองเนี่ยมาไอ้โหนานาနေပဲနေနေဖြစ်တာป่ะเนาะไอ้တော့ဘာမှတော့ထူရထူတော့မရှိပါဘူးမနေ့ထားလိုက်လုတ်ဆက်ရှိုင်းလုတ်တယ်တနေ့တော့ဆက်ရှိုင်းသွားရတဲ့အဲ့လိုပေါ့နော်ဟုတ်မင်္ဂလာသင်းလေးအကြောမင်္ဂလာသင်းအဲ့လိုပါသေးတယ်အဲလိုတော့လိုပါသေးတယ်ဒါပေမဲ့လည်းဟိုနှစ်ယောက်ကအဲ့လို try နေကြပေါ့နော် try နေကြဆိုအဓိကနန်းနန်းကဒီ main ကလေးမှာဆိုရင်အဲ့လိုဘယ်လိုပြောရမလဲဒီ hormone level ပေါ့နော် hormone level အရင်နည်းနေတဲ့အတွက်ကြောင့်မလို့ဒီပုံမှန်တတိဟိုယူလို့မရဘူးဗောနော်ကလေးယူလို့မရတော့အခုဒီဖန်ပြုံလုပ်ဖို့စူးစမ်းနေရဗောနော်ဖန်ပြုံလုပ်ထားရဲအဲဆိုတော့နည်းနည်းတော့ဆောင်းအောင်ပါဟုတ်ဂျင်းမီပိုင်ဆိုလည်းအရန်ပိန်အောင်မစော့ဖြစ်တော့ကိုကအမွာလေးလို့ချင်တာဆိုတော့အမွာလေးလို့ချင်တော့ဟိုအမွာလေးမြတ်ရမလားဗောထိတ်လို့ရမလားဆိုပြီးတော့အဲ့ဒါနည်းနည်းကိုကနေကိုလည်းအဲ့လိုအရန်ဆံမကတော့ခဏကိုရန်သေးရဲ့နည်းရန်ပိန်နေလို့ဗောနော်အဲ့ဆိုတော့အမွာလေးထိတ်လို့မရအောင်ဆိုတော့နည်းနည်းပြည့်ပြည့်လေးဖြောင်းနေကြည်အားအဲ့လိုကိုကဟိုစစ်ဆေးပြီးတော့လို့ထိတ်လို့စင်ပြင်းတော့ထဲမယ်ပေါ့တော့မြောက်ဆုံးတော့တယောက်ချင်းစီပဲယူမှာပေါ့အဲ့လို